ଆଜ୍ଞା ସାର୍। ହଁ, କହୁନ୍। ସାର୍, ଆପଣ BSKY, Kalia, ନବୀନ କାର୍ଡ, ପେନସନ, ମମତା, ST ସୁବିଧା ପାଇଛନ୍ତି କି? ନାଇଁ ମ୍ୟାମ୍, ଆମେ ପାଇନାହିଁ। ପାଇନାହାନ୍ତି? ନାଇଁ, ନାଇଁ, ନାଇଁ। ଆଜ୍ଞା ସାର୍। ସାର୍, ଆପଣ ନବୀନ ସରକାରଙ୍କ ଉପରେ କେତେ ଖୁସି ଅଛନ୍ତି? ଖୁସି, ବହୁତ ଖୁସି, ଅତ୍ୟଧିକ ଖୁସି? ଆମେ ବେଶୀ ଖୁସି ନାଇଁ ନା ମ୍ୟାଡମ୍, ଆମେ କାନ୍ଦୁଛୁଁ। ଆମେ ତ ଦାଦନକେ ଖଟି ଯାଉଛୁଁ ମ୍ୟାଡମ୍, ଆମେ ଦାଦନ ଯାଉଛୁଁ। ଆମେ ଇଟା ହେଉଛୁଁ, ଇଟା ଲାଷ୍ଟ ଆମେ ଛତିଶଗଡ଼ ବର୍ଡର ଲୋକ୍ ମ୍ୟାଡମ୍, ଆମେ ତ ଦାଦନ ଯାଉଛୁଁ, ବଙ୍ଗୋମୁଣ୍ଡା ବ୍ଲକ, ବୁଝଲେ କି ନି? ବେଶୀ ଖୁସି ନାଇଁ ମ୍ୟାଡମ୍, ଆମେ କାନ୍ଦୁଛୁଁ, ଦାଦନ ଯାଉଛୁଁ, ବୁଝଲେ କି ନି? ଆଜ୍ଞା ସାର୍। ହଁ, ହଁ। ସାର୍, ପୂର୍ବଥର ମାନ୍ୟବର ମୁଖ୍ୟମନ୍ତ୍ରୀ ବିଜେପୁରରୁ ପ୍ରତିନିଧିତ୍ୱ କରିଥିଲେ ଏବଂ 11,000 କୋଟିର ପ୍ରକଳ୍ପ କାର୍ଯ୍ୟକାରୀ କରାଇଥିଲେ। କିଛି ନି ମ୍ୟାଡମ୍। ଜିରୋ, ସୁବର୍ଣ୍ଣ ସୁଯୋଗ ଆସିଛି। 00%। ଆମର୍ ଇଆଡ଼ କୌଣସି ଦେଖବାର୍ ନି ନା। ଆମେ ହଉଛୁଁ ପଶ୍ଚିମ ଓଡ଼ିଶାବାସୀ, ପଶ୍ଚିମ ଓଡ଼ିଶାବାସୀ ଲାଗି କୌଣସି ଇଟା ନି ନା। ନବୀନ ପଟ୍ଟନାୟକ କିଛି ନି ଦେଖବାର୍ ଆଜ୍ଞା, ଆପଣ ବୁଝଲେ କି ନି? ଆଉ କିଛି ଆମକୁ ମମତା ଯୋଜନା ନା କାଣା ନା କାଣା, ଆମେ ତ ଦାଦନ ପରିବାର ଲୋକ୍, ଦାଦନ ଖଟି ଯାଉଛୁଁ, ଆଉ ଉଠଲେ ଟ୍ରେନ ବସିକରି ଦାଦନ ଯାଉଛୁଁ, ବୁଝଲେ କି ନି? ଆଜ୍ଞା ସାର୍, ନିଜେ ମୁଖ୍ୟମନ୍ତ୍ରୀ କଣ୍ଟାବାଞ୍ଝିର ପ୍ରତିନିଧିତ୍ୱ କରିବେ। ହଁ। ଆଉ ଆପଣମାନଙ୍କ ଅଞ୍ଚଳର ସର୍ବାଙ୍ଗୀନ ଉନ୍ନତି ପାଇଁ ବହୁତ କିଛି ନୂଆ ନୂଆ ପ୍ରକଳ୍ପର ଯୋଜନା ଆଜିକେ 25 ବର୍ଷ ହେଲା କିଛି ନି କଲେ, ଆର୍ ଇଟା କଣ୍ଟାବାଞ୍ଝିକେ ଆସିକରି କାଣା ଇଟା କରବେ କେଁ? ଆର୍ ଗୋଟେ କଥା ଶୁଣୁନ୍, खीर मांगेगा तो दूध देंगे और दूध मांगेगा तो खीर देंगे, ଆର୍ କଣ୍ଟାବାଞ୍ଝି का अधिकार नहीं देंगे नवीन पट्टनायक को। ମ୍ୟାଡମ୍, ମୁଇଁ ଇଟା ଦାଦନ ଖଟିକରି କହୁଛେଁ। ଆଜ୍ଞା ସାର୍। ବୁଝଲେ? ଆର୍ ଥରେ କହୁଛେଁ, दूध मांगेगा तो खीर देंगे और କଣ୍ଟାବାଞ୍ଝି ନିର୍ବାଚନ ମଣ୍ଡଳୀର ଅଧିକାର मांगेगा ना, नवीन को चीर देंगे। ଆଜ୍ଞା ସାର୍। ବୁଝଲେ? ଆମର ପଶ୍ଚିମ ଓଡ଼ିଶା ଲାଗି କିଛି ନାଇଁ କରବାର୍, ଆର୍ ସେ ଲୋକ୍ ଆମର କଣ୍ଟାବାଞ୍ଝିକେ ଆସିକରି କାଣା କରବା ମ୍ୟାଡମ୍? ହେଟା ଆମର୍ ଇ ପାଖେ ଧୂଆଁ ବୁଲାବାର୍ ଲାଗି, ଆମକେ ଭକୁଆ ବନାବାର୍ ଲାଗି। ମୋର୍ ପିଲା ବିଏ ଏମଏ ପଢଲା, ହେଦେ ହଲ୍ ଚରଉଛେ, ଗାଏ ଚରଉଛେ, ଛେଲ୍ ଚରଉଛେ, କାଁ ନାଇଁ କରବାର୍? ଆର୍ ସେ କାଁ କରବେ କହୁନ୍? ସେ ତ ଗଲେ ଖତମ୍। ଆର୍ କାଣା କରବେ? ଆପଣ ଖୁସି ଅଛନ୍ କେ ମତେ କହୁନ୍ ତ? ସେ ଯଦି ଅ ରୁ କ୍ଷ ତକ୍ ମୋର୍ ଆଖାରେ ଲେଖବେ ବୋଇଲେ ଆମେ ଭୋଟ ଦିମୁ ତାଙ୍କୁ, ଅ ରୁ କ୍ଷ ତକ୍। ଆଜ୍ଞା ସାର୍। ସାର୍, ଆପଣଙ୍କର ମୂଲ୍ୟବାନ ସମୟ ଦେଇଥିବାରୁ ଧନ୍ୟବାଦ ସାର୍। ନାଇଁ, ଶୁଣନ୍ତୁ ମ୍ୟାଡମ୍।